ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏེ་དབྱངས་ཅན་སྒྲོལ་མ་ན་གནས་ཚུལ་ས་ན་མཛད། ར་ཇི་ས་བྷའི་ནང་ང་མི་མཐུན་པའི་སྡེ་འཐུས་མི་19འ་ཚོགས་སྟངས་ངི་ནང་ང་ཐུ་ཤེས་ལ་སྐབས་མེད་མཁན་ཅོས་ཏེ་ནོག། ཁོང་གུན་ནི་ར་ཇི་ས་བྷའི་ནང་ང་ཅོ་ལུགས་བདེ་མོ་མི་བོར་ཅེས་པའི་ཀ་ཚོགས་སྟངས་ངི་ནང་ང་ཐུ་ཤེས་སི་སྐབས་མེད་མཁན་ཅོས་ཏེ་ནོག། མདང་ཉི་མའི་ཆུ་ཚོད་2སི་ཀ་ཚོགས་སྟངས་འགོ་འཛུགས་ཆ་ཅིག་མི་མཐུན་པའི་སྡེ་འཐུས་མི་ཊི་ཨེམ་སི། ཨམ་ཨ་དམི་པར་ཊི། ལེཕ་ཊ། ཌི་ཨེམ་ཀེ་དང་གཞན་ཡང་འཐུས་མི་གུན་ནི་མདུན་ལ་བིངས་ཏེ་ཚོང་རིན་འཛེགས་ཏེ་ཡོད་མཁན་ནི་ཀ་གཞུང་ངི་རྒྱབ་འགལ་ལ་ཀུ་ཅོ་སལ་ལ་ཅིག་ཁྲི་པ་གཞོན་པའི་ཧ་རི་ཝན་ཤི་ཚོགས་སྟངས་བདེ་མོ་དང་མཉམ་པོ་འགྲུལ་ཅུག་ཅེས་ལ་ཐེངས་མང་པོ་མོལ་མཁན་ལ་མི་མཐུན་པའི་སྡེ་གུན་ནི་སྣང་མེད་མཛད་དེ་ནོག། ཡང་ཁོང་ངི་ཀུ་ཅོ་བཏང་མཁན་འཐུས་མི་གུན་ལ་སྤང་ཕུད་དེ་ཁྲིམས་གྲངས་256་ཁོང་གུན་ནི་རྒྱབ་འགལ་ལ་ལག་ལེན་ལ་ཁྱོང་ཅེས་ལ་མོལ་ཏེ་ནོག། ཀུ་ཅོ་ཆད་མེད་ལ་བཏང་འདུག་ཅེས་པའི་ཀ་ལུས་ཤེས་པའི་ཀ་པར་ལི་མེན་ནི་དོན་ཚན་ནི་བློན་པོ་གཞོན་པའི་ཁྲིམས་གྲངས་256་ལག་ལེན་ལ་ཁྱོང་ཅེས་ལ་སྤ་སྤེ་མཛད་དེ་ནོག། ཡང་ར་ཇི་ས་བྷའི་སྤ་སྤེ་ལ་ངོས་འཛིན་མཛད་དེ་ནོག། སྤྱི་སྤེན་ཏེ་ལས་ཁུངས་ཕྱོགས་ནེ་སློབ་ཕྲུག་གུན་ལ་པོསྟ་མེ་ཊྲིག་དང་པྲི་མེ་ཊྲིག་ལོ་ཕོགས་བཏང་ཡོད་མཁན་ལ་2022དང་23འི་ལོའི་ཕིའ་སྙན་ཞུ་ལེན་ནེ་འཇིག་དང་ནོག། ལ་དྭགས་དབུས་གཞུང་མངའ་སྡེ་སྤྱི་དང་ཊྲའི་བལ་ཕན་བདེ་ཌའི་རེག་ཊོ་རེཊ་རི་ཤད་ད་མཛད་མཁན་ནང་བཞིན་པྲི་མེ་ཊྲིག་སྐོ་ལར་ཤིབ་བི་ཕིའ་ནེ་ཤ་ནལ་སྐོ་ལར་ཤིབ་པོར་ཊལ་ཇུ་ལའི་ཚེས་20ཞག་ནེ་ཕར་ལ་ཕེས་ཏེ་ཡོད་དེ་ནོག། ཡང་སེབ་ཊེམ་བར་ཚེས་30ཚུགས་པ་སྙན་ཞུ་སྐང་ཅེས་སི་རྟིང་མཇུག་གི་ཚེས་གྲངས་བོར་ཏེ་ཡོད་དེ་ནོག། ཨིན་ན་ཙོགས་ལ་པོསྟ་མེ་ཊྲིག་ཊོབ་ཀ་ལཱས་དང་ཨེམ་སི་ཨེམ་སྐོ་ལར་ཤིབ་བི་ཕིའ་པོར་ཊལ་གུན་ཇུ་ལའི་ཚེས་20ནེ་ཕེས་ཏེ་ཨོག་ཊོ་བར་ཚེས་31ཤིག་ཚུགས་པ་སྙན་ཞུ་སྐང་ཅེས་ལ་ཕེས་ཏེ་བོར་ཅེས་ཨིན་ནོག། ཡོ་ག་དགེ་རྒན་མཛད་ཅེས་ལ་གླེ་ནང་ང་ཟླ་གཅིག་གི་སྦྱོང་བརྡར་ཞིག་སེབ་ཊེམ་བར་ཚེས་1ནེ་ཨོག་ཊོ་བར་ཟླའི་ཚེས་1ཚུགས་པ་བཏང་ཅེས་ཨིན་ནོག། འི་སྦྱོང་བརྡར་བོ་མ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཀ་ཡུ་ནི་ཝར་སི་ཊི་ཨོཕ་ལ་དྭགས་དང་མ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་གཉིས་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་འཇིག་དང་ནོག། སྦྱོང་བརྡར་རི་ནང་ཁག་ལེན་མཁན་ཐུགས་འདོད་ཡོད་མཁན་རེ་ལྟོས་པ་གུན་ནི་ཀ་ནེ་སྙན་ཞུ་ལེན་ཅེས་ལ་མ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་མོ་བཱའིལ་ནམ་བར་9686558038འི་ཀ་འབྲེལ་བོར་ཉན་ཅེས་ཨིན་ནོག། འོས་བབ་ཅན་སློབ་ཕྲུག་གུན་ལ་སྐོ་ལར་ཤིབ་བི་ཕན་ཐོགས་བཏང་ཅེས་སང་ཡོད་དེ་ནོག། གོང་ས་བླ་མའི་ལམ་འདྲེན་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནི་ཇུ་ལའི་ཚེས་28་29 དང་30འི་ཞག་གུན་ལ་གསུང་ཆོས་བཀའ་དྲིན་སྐྱང་ང་མཛད་ཅེས་ཨིན་མཁན་བོ་ནང་ཨིན་ན་བོར་ཏེ་མི་མང་གུན་ལ་འཐུང་ཆུའི་ཞབས་ཏོག་གུན་སྔ་ཏོག་ཚབ་ལ་ཕི་ཏོག་གི་ཆུ་ཚོད་གུན་ནི་ནང་ང་སལ་ཅེས་ཨིན་ནོག། ཨིན་ན་ཙོགས་ལ་སྐྱེལ་འདྲེན་ནི་ཐོག་ནེ་གླེ་རྫོང་ངི་པུ་ལིས་སི་ཕྱོགས་ནེ་གྲ་སྒྲིག་མཛད་དེ་ཡོད་དེ་ནོག། གསུང་ཆོས་ལ་སྐྱོད་མཁན་མི་མང་གུན་ནི་མོ་ཊོར་འཁོར་ལོ་བོར་སའི་ཕིའ་གྲ་སྒྲིག་མཛད་དེ་ཡོད་མཁན་ནི་སྐོར་ལ་ཨེས་ཨེས་པི་པི་ཌི་ནི་ཏིའི་ཞིབ་གསལ་ཤད་ད་མཛད། शाम साइड से लेह की तरफ से जीवत सेल की तरफ आएंगे, उनके लिए पहला डाइवर्जन हमने साबू क्रॉसिंग में रखा है। जो भी devotees by vehicle they are coming, तो साबू क्रॉसिंग से उनको डाइवर्ट होके they have to go towards the LBA ground parking area, which is the designated parking area for this whole sermon days, और वहाँ पे वो गाड़ी पार्क करके फिर पैदल वो जीवत सेल के तरफ आएंगे। Secondly, those devotees who are coming from Kharu, Thikse side, उनके लिए डाइवर्जन सिंधु घाट क्रॉसिंग रखा गया है, in which all the vehicles have to be diverted to the Sindhu Ghat crossing, and again they will be going and parking their vehicles in the LBA land. हमारी यही रिक्वेस्ट है जनरल पब्लिक से कि they should not park their vehicles or leave their vehicles unattended on the road. अब एडवाइजरी उनके लिए जो ये सरमन्स अटेंड नहीं कर रहे, तो जो खलसी साइड से या लेह के जो टूरिस्ट हैं या बाइकर्स हैं, जिनको पैंगोंग साइड जाना है या खारू उपशी साइड जाना है, तो they will be taking the diversion from the Spituk Farka side. They will be taking the Palam Road. Palam road से कूजे क्रॉसिंग, कूजे क्रॉसिंग से चुशोत होते हुए वो शशि ब्रिज या स्टकना ब्रिज से they can go out. It is very important to say कि हम चोगलामसर ब्रिज को भी we will be closing it, and only emergency cases, अगर कोई एम्बुलेंस है या फायर का है तो ही हम उसे अलाउ करेंगे, अदरवाइज उसको भी हम totally vehicle movement के लिए रोक देंगे। ད་ལོ་རྒྱ་གར་རི་རང་དབང་ལོ་སྟོན་75པ་སི་ཡ་མཛད་དེ་འཇིག་དང་ཨིན་ནོག། རང་དབང་ལོ་སྟོན་75པའི་རྩིས་པའི་ནང་ང་ཡུལ་གང་པོའི་ནང་ང་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་མཛད་དེ་ཅིག་བཏང་ནོག། གླེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་དང་ལ་དྭགས་རང་སྐྱོང་ཚོགས་པའི་ཟུང་འབྲེལ་ལ་ཨ་ཟ་དི་ཀ་ཨམ་རིད་མ་ཧོ་སབ་ཟེར་ཅིག་གུས་སི་སྒྲིག་རིམ་བརྒྱུད་དེ་དྲི་བ་རེ་རེ་ལ་དྭགས་སི་གནས་ཚུལ་བརྒྱུད་དེ་གསན་ཅེས་ལ་ཕུལ་ལིན་ཅིག་བཏང་ཡོད། གུས་སི་དྲི་བ་སྔ་ཏོག་ཆུ་ཚོད་9འི་ལ་དྭགས་སི་གནས་ཚུལ་དང་ཕི་ཏོག་ཆུ་ཚོད་7དང་སྐར་མ་15འི་ལ་དྭགས་སི་གནས་ཚུལ་ལི་ནང་གསན་ཅེས་ལ་ཕུལ་ལིན་ཅིག་བཏང་ཡོད། ཀ་ས་ཏ་དེ་རིང་ངི་ཨ་ཟ་དི་ཀ་ཨམ་རིད་མ་ཧོ་སབ་གུས་སི་དྲི་བ་གསན་ན་མཛད། སར་ཝེན་ཨོཕ་སོ་སའི་ཊི་སུའི་བཙུགས་ཀ་མཛད་དེ་ནོག། ཉེ་ཞ་རང་ངི་སར་ཝེན་ཨོཕ་སོ་སའི་ཊི་བཙུགས་ཀ་མཛད་མཁན་ནི་མཚན་པོ་བྲིས་ཏེ་ཀལ་ལ་མཛད། དྲི་བ་ཡང་ལན་ཅིག་གསན་ན་མཛད། སར་ཝེན་ཨོཕ་སོ་སའི་ཊི་སུའི་བཙུགས་ཀ་མཛད་དེ་ནོག། ཉེ་ཞ་རང་ངི་སར་ཝེན་ཨོཕ་སོ་སའི་ཊི་བཙུགས་ཀ་མཛད་མཁན་ནི་མཚན་པོ་བྲིས་ཏེ་ཀལ་ལ་མཛད། འི་དྲི་བའི་ལན་པོ་དེ་རིང་ནེ་ཕར་ལ་བདུན་ཞག་གཅིག་གི་དུས་ཚོད་དི་ནང་འཕྲོད་བཅུག་ག་མཛད། དྲི་བའི་ལན་ཀལ་ཅེས་ལ་ཨི་མེལ་ལི་ཁ་བྱང་rnuleh123@gmail.com། དེ་མན་ན་ཕྱག་བྲིས་བརྒྱུད་དེ་གླེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གི་ཀ་འཕྲོད་བཅུག་ག་མཛད། ཨིན་ན་དང་མཉམ་པོ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།